तारू एबे सुमा कहती प्रभु कहती प्रभु चक्रपाणी तनय साधव कुमार गले बोईत बाणी जरे लागिला एक दपतरे सुक्षण किणा कले किणिले अलंकार मान कहिले तई किछि दिन एथि उतारू सत जाई घरे संभाली बाली थांती खेणेई हेड़ा न करती सेवा करी न थांती नीति देख गदाई बरगती चेत सगरा पासरी मत्य मनुष्य पधरी सुंदर कणे मनोहर देखि जोड़िले सुर नर मुखरी जई चंद्रदिनी तिली कुसुमन समानी आधार पग भीम फल खंजन नयन चंचल कुंभगा तुत कष्ट देश नीति चामर प्राय केश कोकिल कहे कहे बाणी अंगुली चापा काढ़ी जेणी चरण रंग रबिना हेणा ठाठी चटपट ए मते तापोई बड़ा तार देखिला साथे धाई मायरे किछि न दिसाई तारा डाक सुनी कने कणी न बोइले बचने बोइले भिखे दिय माये करू अछु साथ जाई रानी ब्राह्मणी बोल सुनी समस्त बोलुछंती बाणी केवले कुकुम लिपिछु केवले लंबा बांधु अछु केवले मांगु अछु बुआ ब्राह्मणी जले हुए थिया करुथिले समस्ते सेपरी कहिए ब्राह्मणी बोलिता शुणी काहाकु निज गल पुणी बोली देले चाई दोड़ी रे अछि ताहा कही ब्राह्मणी बोइले उत्तर ए किस हुअंती तुम्हारा हरस बोली सबु जाए आंबर नारद बहुए ब्राह्मणी शुणी बोले काणी तुम्हें निचल तारुणी कनिष्ठ नानंद छाड़कू शत्रु रखिच उपरमु बसिछि दड़िले उपरे केबे याकु से बाग पछकु बाहिबा किसान भाई मानकु खच काई अनेक साथी देवाई बेलही नकर उपाय पछकु नथिब गभय छेलिर खाओ बन सारे माराओ ब्राग जेबे न करिबे भल समय अछि होई घरे नाती सच भाई एक कथा जहाँ से कहिला सबुरी मन को आइला नीलेन्द्री नामे सना बहु तपोईर प्रिय से मन जंगता अछि तुहिल होइति सखी से बहु एमते चिदिला एमते केते दिन काला न देले सुगंध चंदना न देले अलंकार मान मुंडको न देले तेल न देले पिंदिबाको भल बसाई न देले जे गड़ी आगर जगाइले छेड़ी अनेक दुख पोई भल से छेड़ी जगी थाई कहाई बल बहु बुढ़ी कहिबा देवे करमाणी छेड़ीर नाम करमाणी मुखे लगाई चुना गाड़ी
ଛିଣ୍ଡା ଟୋକେଇ କାନ୍ଧେ ନେଲେ ଉପରେ ତଳକୁ ବୁଝିଲା ତଳରେ ମୂଷା ମାଟି କରି ଗାତରେ ହାତ ପଚାରି ପାଉଁଶ ଲୁଣ ବୋଲି ହେଲା ତାପରେ ଘୋଡ଼ାଇ ଦେଲା ଏଦିନ ତାପଇ ଚଳି ବନରେ ଚଳାଇଲା ଛେଳି ଭୋକେଣା ଟୋକେଇ ଫେରିଲା ମାଟିରେ କ୍ଷୀଣ ଫିଙ୍ଗି ଦେଲା ଭିତରେ ଚାଉ ମାନେ ଏଇ ପ୍ରକାରେ ଦିନେ ଦିନେ ସାନ ବହୁତ ପାରିଦିନ ବହୁତ ଦେଇଥାଏ ଅନ୍ୟ ଲୁଣ ଦେଇଥାଏ ସେଦିନ ହସି ସୁସ୍ଥେ ଖାଏ ଏମତେ କେତେ ଦିନ ଗଲା ଭାଦ୍ରବ ମାସରେ ହୋଇଲା ବନରେ ବସିଲା ପୋଇ ବସଣ ଛେଳି ରଖିଥାଏ ବରଷ ବେଳେ ଘର ମଣି ହଜିଲା ବରସ୍ତରେ ପୋଇ ଘରକୁ ସବୁ ଚଳିଗଲା ଘର ଭିତରେ ବସିଲା ମାଇଲୁ ମୋର ଛେଳି ଗୋଟି ହଜାଇ ଅସୁନା କାଟି ନହେଲେ ନାଚେ କାଟିକି ଘରୁ ବାହାର କରିଦେବି ଏଠି ଉତାରୁ ତାପଇ ନିରବ ଛେଳି ଜଗି ଯାଇ କାଇଡେ କିଲପିବା କେତେ ତ ସିଲକୁ ହଁ ମम्मी कॉल କରୁଛି ନିବେଦନ ବହି ବୁଝୁନ ଖୋଲ ଆଡ଼ଉଡ଼ାଲତା ତଳେ ଖେଜ କଟକେ କଣ୍ଟା ମାଳେ ସମସ୍ତେ ଠାବ ସେ ବୁଝିଲା ନ ପାଇ ତାଟକା ହୋଇଲା ଦେଖି ହୋଇଲା ଗଡ଼ି ଦୁଇ ଅନ୍ଧାର ପତନ ଦିଶାଇ ଦିନ ବାର ବିବାର କୁଟୁରୁ ପୁଣି ସାର କୋଠିରେ ବାଡ଼ ଝିଅ ମିଳି ଦେଇ ଅଛନ୍ତି ହୁଡ଼ା ହୁଡ଼ି ସମସ୍ତେ ଫଳ ଦେଇଦେଲେ ବସାର ଛାତ ବାଳି ମନରେ ମଙ୍ଗଳ ସୁମରି ମଙ୍ଗଳ ଲୁକା ମାଠି ତୋତେ ମୁଁ କରେ ଅନାର ବେକାର ଦୁଆରେ ଏମତେ କେତେ ଦିନ ଗଲା କୁଦୁରୁ କୁଣି ଆଶା ହେଲା ବାଳଇ ଟାପଇ ଗଳି ଗାଇଛି ହଜିଲା ରଛେଳି ଏମତେ ପାଛ ପାଳି ଗଲା ସଖୀକୁ ସଙ୍ଗତେ ମିଳିଲା ଖୁଦ କୁଟାରେ ପିଠା କରି ଖୁଦ ତଣ୍ଡୁରେ ପୁର କରି ସଖୀକୁ ମାଗିଲା ବହନ ଫଳ ଫୁଲର ପିଠା ମାନ ଓଷା କୋଠିରେ ଯାଇ ବସି ଭାଇକୁ ଶୁଭ ସେମାନେ ବୋଇଲା ମଙ୍ଗଳ ଉଦାର ମହାସଙ୍କଟୁ ପରିକର 10 ବରଷ ହେଲା ଗଲେ ଆପଣା ଆଶାର ସପନ ଦେଖିଲେ ଦେହ ତୁଙ୍ଗକୁ ଆଶା କଲେ ଦେବୀ ମଙ୍ଗଳା ଗୋସାଇଁ ଶୁଭେ ଆସିବେ ସାତ ଦେଖିଲି ବେଲି ନୟନରେ ପ୍ରବେଶ ହୋଇଲେ ମନ୍ଦିରେ ଏମାନ ବାସ କରିବାରି କରବେ ନୀଳ ଦୀପ ସମସ୍ତେ ଉଡ଼ାଉଡ଼ି उच्चारण नाम ଯେମିତି ପଢ଼ ସ୍ନାନ ନିମନ୍ତେ ନଦୀକୁ ଯାଇ ସ୍ନାନ ସାରି ମନ ମଙ୍ଗଳିଲେ ଓଦାପତ୍ର ନଦୀ କୂଳରେ ବସି ବାଲୁକାକୁ ଜଣି ବାଳିକା ମିଶି ହସ ହସ ହୋଇ ପୁର ଫେରିଲେ ବାଟ ଫୁଲ ବୁଝିଲେ ଅଶୋକ ଯାଇ ଜଙ୍ଗଲି ମାଳତୀ କାଠ ଚମ୍ପା
जे करी आवरी बसिले पुरहରରେ ପାଣି ପଡ଼ି ବସା ହୋଇଲା ବୁଲେ ପୂଜା ମନରେ ଦାଇ ଆଳୁ ଯୁଗ ଖୋଳେ ତୁ ନଗେଇ ଦେଇଥିଲୁ ହଁ ଡବରା ଏତେ କେତେ 500 ଲାଇନ୍ ନଗେଇ ଦେଇଥିଲୁ କହିଲ କେତେ ପୁଅ ମଝିଆ କୁଆଡେ କୋରଡ଼ପତି ବାଲା ଆର ଇଏ ବେଳକୁ ଶାଶୁଟି ପଳେଇ ଯାଇଥାର କୋରଡ଼ପତି ବାଲା ମଝିଆ ଭାଇର ସବୁ ବିକିକିରି ନେଲୁ ଭଣଜାଟାକୁ ଅନେଇ ନାଇଁ କହି